भूमहाग्राय स्वाहा। इदं भूमहाग्राये। ॐ भूमहाग्राये स्वादिदेवताय स्वाहा। इदं भूमहाग्राये। ॐ भूमहाग्राये प्रत्यय देवताय स्वाहा। इदं भूमहाग्राये। ଦେ। ଆରେ, ନିଆଁ ଯେତେ ଜୋରରେ ଶିଖା ଉଠିବ, ସେତେ ଶୁଭ, ଜାଣିଛୁ କି ନାହିଁ? ଜଣଙ୍କ ଘରେ ନିଆଁ ଜଳେ ନାହିଁ। ହେଲା, ଦେଲୁ, ଗଲା। ହଁ, ଓಂ ଶୁକ୍ର ମହାଗ୍ରାୟ ସ୍ୱାହା। ଇଦಂ ଶୁକ୍ର ମହାଗ୍ରାୟ ଦେ। ଓಂ ଶୁକ୍ର ମହାଗ୍ରାୟ ସ୍ୱାଦିଦେବତାୟ ସ୍ୱାହା। ଇଦಂ ଶୁକ୍ର ମହାଗ୍ରାୟ। ଓಂ ଶୁକ୍ର ମହାଗ୍ରାୟ ପ୍ରତ୍ୟୟ ଦେବତାୟ ସ୍ୱାହା। ଇଦಂ ଶୁକ୍ର ମହାଗ୍ରାୟ ଦେ। ତାହେଲେ ବୁଧ। ଓಂ ବୁଧ ମହାଗ୍ରାୟ ସ୍ୱାହା। ଇଦಂ ବୁଧ ମହାଗ୍ରାୟ। ଓಂ ବୁଦ୍ଧ ମହାଗ୍ରାୟ ପ୍ରତ୍ୟୟ ଦେବତାୟ ସ୍ୱାହା। ଇଦಂ ବୁଦ୍ଧ ମହାଗ୍ରାୟ। ଓಂ ବୁଦ୍ଧ ମହାଗ୍ରାୟ ସ୍ୱାଦିଦେବତାୟ ସ୍ୱାହା। ଇଦಂ ବୁଦ୍ଧ ମହାଗ୍ରାୟ। ତାପରେ ଓಂ ମଙ୍ଗଳ ମହାଗ୍ରାୟ ସ୍ୱାହା। ଇଦಂ ମଙ୍ଗଳ ମହାଗ୍ରାୟ। ଓಂ ମଙ୍ଗଳ ମହାଗ୍ରାୟ ସ୍ୱାଦିଦେବତାୟ ସ୍ୱାହା। ଇଦಂ ମଙ୍ଗଳ ମହାଗ୍ରାୟ। ଓಂ ମଙ୍ଗଳ ମହାଗ୍ରାୟ ପ୍ରତ୍ୟୟ ଦେବତାୟ ସ୍ୱାହା। ଇଦಂ ମଙ୍ଗଳ ମହାଗ୍ରାୟ। ଆଉ କିଛି ନାହିଁ ବେଶୀ। ଏ ପାଣି ବୋତଲଟା କାଢି ଦେ, ଇଆଡ଼କୁ ପଳା। ପାଣି ବୋତଲଟା। ପାଣି ବୋତଲଟା, ହଁ। ଆଉ ଉଠି ଯା, ଉଠି ଯା, ତୁ ଉଠି ଯା, ନିଆଁ ଲାଗିଯିବ ପୁରା, ଦେଖା ଲାଗିବ ନା ମତେ। ସବୁ ନାହିଁ, ସବୁ ଇତ୍ୟାଦି। ତୋର ତେବେ ପୂଜା ସରିଯାଇଛି, ଭୋଗ ପ୍ରସାଦ ବଣ୍ଟନ ହେବ। ନାଇଁ, ଘାଣ୍ଟି ହେଲା। ହୁଁ? ନାଇଁ, ଘାଣ୍ଟି ହେଲା। ହଉଛି।